ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܗܐ ܨܘܪܬܐ ܕܒܚܙܝܐ ܝܬܘܢ ܐܠܦ ܒܝܬ ܓܡܠ ܕܠܬ ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ ܠܡܕ ܡܝܡ ܢܘܢ ܣܡܟܬ ܗܐ ܦܐ ܨܕܐ ܩܘܦ ܪܝܫ ܫܝܢ ܬܘ، ܓܘ ܒܝܬܐ ܕܡܝܩܪܬܐ ܓܝܢܐ ܐܣܡܥܝܠ ܝܠܗ. ܐܗܐ ܡܘܚܒܬܐ ܕܒܢܝ̈ ܐܘܡܬܢ ܡܝܩܪܬܐ ܝܠܗ، ܘܟܠ ܐܢܝ ܓܢܗ ܙܘܪܙܬܐ ܝܠܗ. ܐܕܝܐ ܓܘ ܒܝܬܗ ܝܘܚ، ܓܘ ܡܕܝܢܬܐ ܕܬܗܪܢ. ܫܠܡܐ ܠܟܝ ܡܝܩܪܬܐ ܓܝܢܐ. ܫܠܡܐ ܠܘܟܘܢ، ܒܫܝܢܐ ܐܬܐ ܠܘܟܘܢ. ܡܝܩܪܬܐ ܓܝܢܐ، ܐܕܝܐ ܒܬ ܗܡܙܡܚ ܥܡܟܝ ܒܘܬ ܟܠ ܕܐܢܝ ܦܘܠܚܢ̈ܐ ܫܦܝܪ̈ܐ ܕܥܒܝܕܬܐ ܝܘܬ، ܨܘܪ̈ܝܬܐ ܕܓܪܫܬܐ ܝܘܬ، ܩܝܡܝܬ̈ܐ ܕܙܘܪܙܬܐ ܝܘܬ. ܐܝܢܐ ܡܢ ܩܕܡ ܥܕܢܐ ܚܙܚ ܡܝܩܪܬܐ ܓܝܢܐ ܡܢܝ ܝܠܗ، ܒܪܬ ܡܢܝ ܝܠܗ. ܐܢܐ ܓܝܢܐ ܐܣܡܥܝܠ، ܒܪܬ ܐܒܫܠܡ، ܒܢܝ̈ ܥܡܪܘܬ ܐܓܓ، ܝܡܝ ܕܐܠܣ ܝܠܗ، ܒܢܝ̈ ܟܪܒܫ، ܓܘ ܟܘܝܬ ܗܘܝܬܢ، ܚܪܬܐ 8 ܫܢ̈ܐ ܗܘܝܢ ܐܬܝܬܢ ܐܝܪܢ، ܬܗܪܢ ܚܝܬܢ. ܡܢ ܙܥܘܪܘܬܝ ܕܠ ܫܘܠܢ̈ܐ ܗܘܢܪܝ ܪܒܐ ܚܘܫܝ ܕܐܬܝܐ ܥܒܕܢ ܗܘܐ. ܡܝܩܪܬܐ ܓܝܢܐ، ܗܩܝ ܚܙܚ ܕܐܟܝ ܐܬܝܬ ܓܘ ܟܘܝܬ ܗܘܝܬ ܡܢ ܝܡܐ. ܒܒܝ ܬܡܐ ܦܘܠܚܢܐ ܗܘܐ. ܐܚܪܢܐ ܚܫ ܠܘܟܘܢ ܬܡܐ. ܐܚܢܢ ܬܡܐ ܗܘܝܚ أصلاً، ܐܢܐ ܡܢ ܚܬܝ ܬܡܐ ܗܘܝܚ. ܚܪܬܐ ܐܚܪܢܐ ܐܬܐ ܠܢ ܠܐܟܐ ܕܪܣ ܩܪܝ ܠܢ. ܚܕ ܬܪܝ ܫܢ̈ܐ ܬܡܐ ܕܪܣ ܩܪܝ ܠܢ، ܚܪܬܐ ܡܘܝܚ ܠܢ ܠܐܟܐ. ܗܝ، ܚܪܬܐ ܓܘ ܬܗܪܢ ܓܘܪܘܣ ܠܘܟܘܢ ܗܠ ܕܚܫ ܠܘܟܘܢ ܡܕܪܣܐ. ܗܝ. ܡܝܩܪܬܐ ܓܝܢܐ، ܐܬܢ ܗܩܝ ܡܕܪܣܐ ܕܐܟܝ ܗܘܐ ܡܢ ܙܥܘܪܘܬܟܝ؟ ܡܕܪܣܐ ܡܚܟܘܠܝܐ ܝܠܗ ܙܥܘܪܐ. ܐܝܬ ܗܘܐ ܠܟܝ ܚܘܒܐ ܩܐ ܡܕܪܣܐ؟ ܗܝ، ܗܝ. ܘܠܝ ܐܚܪܢܐ ܡܢ ܩܕܡܬܐ ܕܐ ܓܘ ܫܘܠܢ̈ܐ ܕܐܘܡܢܬܐ ܗܘܝܬܢ. ܗܝ، ܝܥܢܝ ܒܘܫ ܙܘܕܐ ܣܘܕܚ ܟܬܝܒܐ، ܡܢܕܝܢ̈ܐ ܓܪܫܬ ܗܘܐ ܝܢ؟ ܓܪܫܢ ܗܘܐ، ܚܠܝ ܙܩܪܬܢ، ܓܠܝܡ ܙܩܪܬܢ، نقاشی ܥܒܕܬܢ. ܚܠܝ ܕܙܩܪܬܬ؟ ܗܝ، ܘܠܝ ܐܕܝܐ ܠܐ ܝܠܗ، ܦܫܟܫܝ ܥܒܕܬܢ ܪܫܐ. ܗܝ. ܐܚܪܢܐ ܩܐ ܕܝܢ ܚܕ ܡܢܕܝ ܠܐ ܝܠܗ ܦܝܫܐ، ܐܕܝܐ ܦܫܟܫ. ܐܚܢܢ ܕܪܢ ܟܬܝܚ. ܩܐ ܕܝܘܟܘܢ ܨܘܦܠ ܦܝܫܐ. ܪܒܐ ܨܦܝܝ. ܡܝܩܪܬܐ ܓܝܢܐ، ܐܬܢ ܡܢ ܕܐܢ ܥܕܢܐ ܫܘܪܐ ܠܟܝ ܡܚܙܘܝܐ ܚܘܒܐ ܩܐ ܙܪܙܬܐ ܕܐܢܝ ܩܝܡܝܬ̈ܐ ܙܥܘܪ̈ܐ ܘܓܘܪ̈ܐ ܐܕܝܐ ܟܠܗ ܒܬ ܡܚܙܚ ܠܗܘܢ؟ ܐܢܐ تقریباً 17 ܫܢ̈ܐ ܩܕܡ ܐܕܝܐ ܫܘܪܐ ܠܝ ܚܫ ܠܝ ܟܠܣ، ܚܪܬܐ ܚܘܫܝ ܐܬܐ ܠܗ ܡܢ ܕܐܗܐ ܫܘܠܐ، ܡܢ ܫܘܠܐ ܕܛܝܢܐ. ܣܘܦܠܓܪܝ، نقش برجسته. ܚܪܬܐ ܐܚܪܢܐ ܩܕܡܬܐ ܫܘܪܐ ܠܝ ܗܪ ܗܕܟܐ ܒܝܠܦܢ ܗܘܐ، ܚܪܬܐ ܐܚܪܢܐ ܐܡܪܝ ܫܘܠܢ̈ܐ ܐܘܡܢܘܬܐ ܥܒܕܢ. ܚܕ ܫܘܠܐ ܩܕ ܚܕ ܕܟܪܐ ܡܢ ܣܘܪܝܝܘܬܐ ܓܘ ܒܝܬ ܟܠ ܐܢܫܐ ܗܘܐ. ܒܣܡܐ ܓܢܟܝ، ܠܐ ܡܪܝ ܐܝܕܟܝ. ܗܝ. ܐܕܝܐ ܢܝܚܐ ܢܝܚܐ ܐܬܚ ܠܐܟܐ ܚܙܚ ܐܢܝ ܫܘܠܢ̈ܐ ܕܐܬ ܥܒܝܕܬ ܝܬ، ܡܢ ܕܐܢܝ ܙܥܘܪ̈ܐ ܫܪܚ. ܗܩܝ ܒܘܬ ܕܐܢܝ، ܐܗܐ ܐܠܦ ܒܝܬ ܐܢܐ ܒܫܘܪܝܐ ܩܪܝܐ ܠܝ. ܗܝ. ܕܐܟܝ ܙܘܪܙܐ ܠܟܝ ܐܝܐ، ܕܐܟܝ ܬܘܚܡܢܟܝ؟ ܐܢܝ ܕܐܟܝ ܙܪܘܙܐ ܝܘܬ؟ ܪܒܐ ܫܦܝܪܐ ܝܢܐ. ܐܢܝ ܩܠܒ̈ܐ ܙܪܘܙܐ ܥܠ ܓܓ، ܗܝ. ܩܕ ܐܡܨܢ ܡܢܗ ܪܒܐ ܡܚܝܢ. ܗܝ. ܚܪܬܐ ܐܚܪܢܐ ܛܝܢܐ ܚܪܬܐ ܒܬ ܝܫܢ ܓܘ ܕܗܘ ܓܓ. ܗܝ. ܦܠܘܛܘܢ ܡܢܗ ܡܚܝܢ. ܗܝ. ܒܬܪ ܗܕܐ ܐܗܢ ܪܒܐ ܡܚܝܢ، ܩܕ ܐܚܪܢܐ ܫܝܠ ܠܗܘܢ ܥܠ ܝܚܟܠ. ܩܠܘܝܐ ܝܢܐ. ܗܝ. ܟܘܢ ܫܘܠܝ ܪܒܐ ܝܩܘܪ ܝܠܗ. ܬܚܡܢ ܠܝ ܚܕܟܡܐ ܡܢܕܝܢ̈ܐ ܕܥܒܕܢ ܩܠܘܝܐ ܠܐ ܗܘܝ ܩܐ ܠܒܠܬܐ ܩܐ. ܚܘܒ، ܐܢܝ ܐܚܪܢܐ ܗܩܝ. ܐܗܐ ܬܘܪܐ ܡܪܝ ܓܘܠܦܐ ܝܠܗ. ܚܡܫܐ ܐܩܠ̈ܐ. ܗܝ، ܚܡܫܐ ܐܩܠ̈ܐ. ܐܘܐ ܐܠܗܐ ܐܫܘܪ ܝܠܗ. ܕܪܘܙܐ ܕܥܫܬܪ. ܗܝ. ܣܪܓܘܢ، ܡܠܟܐ ܣܪܓܘܢ. ܐܗܐ ܡܘ ܝܠܗ؟ ܐܝܐ ܕܟܐ ܥܝܢܐ ܡܚܝܬ ܠܗ، ܥܝܢܐ ܠܐ ܥܝܢܐ ܠܐ ܡܚܝܬ. ܐܘܐ ܕܐܫܘܪ ܢܙܪ ܦܠ. ܐܠܒܬ ܠܐܟܐ ܪܒܐ ܫܟܠ̈ܐ ܐܚܪ̈ܢܐ ܐܝܬܠܟܝ، ܗܝ. ܐܗܐ ܙܐ ܝܠܗ. ܗܝ، ܐܘܐ ܕܐܠܗܐ ܐܫܘܪ ܝܠܗ، ܐܗܐ ܐܘܠܘܠܐ ܡܫܝܚܐ ܝܠܗ. ܐܘܦ ܓܢܟܝ ܐܗܐ ܙܘܪܙ. ܐܗܐ ܩܠܒܐ ܕܒܝܟܬܘܢ، ܓܢܝ ܠܐ ܝܘܢ ܙܪܙܬܐ. ܗܝ. ܡܠ ܕܗܘ ܦܪܙܠܘ ܩܠܒܐ ܕܒܝܟܬܘܢ. ܗܝ. ܟܠ ܐܢܝ ܫܟܠ̈ܐ ܓܢܟܝ ܥܒܝܕܬܐ ܝܘܬ؟ ܐܢܝ ܐܚܪ̈ܢܐ ܠܐ ܐܚܪܢܐ، ܐܢܝ ܐܚܪ̈ܢܐ ܙܒܢܬܐ ܝܢܐ. ܐܢܝ ܙܒܢܬܐ ܝܘܬ. ܗܝ. ܐܕܝܐ ܐܬܚ ܠܦܬܐ ܐܚܪܬܐ، ܪܒܐ ܫܦܝܪܐ ܡܢܕܝܢ̈ܐ ܠܐܟܐ ܐܝܬܢ ܠܓܘܕܐ. ܗܩܝ ܒܘܬ ܕܐܗܐ ܐܬܐ ܕܐܬܘܪ، ܚܕܐ ܐܚܟܝ ܫܦܝܪܬܐ ܩܕ ܙܘܪܙܬܐ ܝܘܬ. ܐܚܪܢܐ ܐܬܐ ܕܐܬܘܪ ܙܘܪܙܐ ܠܝ ܚܪܬܐ ܚܡܪܝܐ ܐܠܗ ܟܡܒܠܝ ܐܡܪܝ ܗܡ ܚܕ ܥܝܢܐ ܡܚܝܬܐ ܗܘܝܐ، ܗܡ ܚܕ ܫܘܦܪܐ ܗܘܝ ܠܗ، ܐܢܝ ܡܢܕܝܢ̈ܐ ܐܠܗ ܟܡܒܠܝ ܠܝ. ܫܠܡܐ ܕܗܪ ܡܚܕܝ. ܗܝ. ܗܡ ܫܠܡܐ ܐܝܬܠܝ، ܗܡ ܐܬܘܪܐ ܐܝܬܠܝ. ܐܢܝ ܕܐܟܝ ܝܢܐ ܡܐܟ ܟܡܒܠܬܐ ܗܘܝܐ ܗܘܐ، ܚܕ ܡܢܕܝ ܩܢܘܢܐ ܗܘܝܐ ܝܠܗ. ܥܠ ܓܘܕܐ ܟܐ ܗܘܝ ܟܡܒܘܠܐ. ܐܢ ܡܘ ܝܢܐ؟ ܐܝܐ ܕܪܘܙ ܐܫܬܐ ܝܠܗ، ܐܝܐ ܫܟܠ ܝܠܗ ܟܦ ܥܒܝܕܘܢܐ ܥܠ ܬܚܬܐ. ܗܘ ܫܟܠ ܝܠܗ. ܠܐܟܐ ܐܢܝ ܙܐ ܘܪܕܐ ܝܢܐ، ܐܬܚ ܡܛܚ. ܐܗܐ ܡܘܕܝ ܝܠܗ؟ ܐܗܐ ܩܛܘ. ܩܛܘ ܝܠܗ، مجسمة ܝܠܗ ܙܪܣܬܘܢ. ܓܢܟܝ ܙܘܪܣܬܘܢ. ܐܗܐ ܐܝܟ ܕܐܡܝܪܚ. ܣܘܪ ܟܬܪܝܢ، ܐܗܐ ܡܢ ܐܝܛܠܝܐ ܩܐ ܕܝܝ ܦܫܟܫ ܡܘܝܬܐ ܗܘܐ. ܒܣ ܠܐ ܝܬ ܐܢܬ ܥܒܝܕܬܘܗ. ܠܐ، ܠܐ. ܪܣ ܠܐܟܐ ܐܬܚ ܠܓܘܕܐ ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܚܙܐ ܠܝ. ܗܘ ܙܐ ܐܗܐ ܝܠܗ. ܗܩܝ ܚܙܚ ܐܢ ܚܕ ܚܕ ܩܝܡܝܬ̈ܐ ܙܥܘܪ̈ܐ ܙܥܘܪ̈ܐ. ܕܐܟܝ ܓܘܡܥܬܐ ܝܘܬ ܠܐܟܐ؟ ܒܝܕܥܝܐ ܝܘܬ ܡܘܕܝ ܝܢܐ ܟܠܗ ܠܐ ܫܟ. ܟܘܝܐ ܡܢ ܕܗܘ ܫܘܪܝܐ ܗܩܝܐ ܕܡܘܕܝ ܝܢܐ ܐܢܝ؟ ܐܢܝ ܟܠܗ ܐܢܝ نماد ܕܩܕ ܣܘܪܝܐ ܝܬܢ، ܓܘ ܫܬܐ ܝܬܢ. ܦܘܠܛܢ ܙܥܘܪ̈ܐ ܙܥܘܪ̈ܐ ܡܐܟ puzzle ܕܦܢܐ ܕܥܒܝܕܐ ܠܗ ܚܪܣܬܢ. ܕܪܘܙ ܐܫܬܪ ܝܠܗ، ܐܘܐ ܐܪܝܐ ܕܕܪܘܙ ܐܫܬܪ ܝܠܗ، ܬܘܪܐ ܕܕܪܘܙ ܐܫܬܪ ܝܠܗ، ܐܠܗܐ ܐܫܘܪ ܝܠܗ. ܡܢܕܝ ܐܗܐ ܬܝܪ ܩܕ اختراع ܣܘܪܝܐ ܗܘܝܬܐ ܝܠܗ. ܐܢܝ ܐܝܠܢܐ ܕܚܝܘܬܐ ܝܠܗ. ܐܢܝ ܡܢܕܝܢ̈ܐ ܟܠܗ ܕܐܬܘܪ̈ܝܐ ܝܢܐ. ܦܪܟܡܐ ܕܐܬܘܪ ܝܠܗ. ܚܕ ܬܡܝܚܐ ܝܠܗ. ܐܚܪܢܐ ܟܠ ܡܢܕܝ. ܬܘܪܐ ܝܠܗ، ܬܘܪ ܡܪܝ ܓܘܠܦܐ ܝܠܗ. ܐܢܝ جانورܐ ܝܢܐ ܩܕ ܥܠ ܕܪܘܙܐ ܕܐܫܬܪ ܐܝܬܢ. ܠܐܟܐ ܟܬܝܒܬܐ ܕܐܬܘܪ. ܐܬܘܪ، ܗܐ. ܗܕܐ ܐܬܐ ܝܠܗ. ܘܪܒܐ ܝܥܢܝ ܟܠ ܚܕ ܒܬ ܦܠܛܝ ܝܢ ܚܪܣܬܐ ܝܘܬ ܚܕ ܕܦܢܐ ܕܗܘ ܐܚܪܢܐ؟ ܚܕ ܚܕ ܕܦܢܐ ܕܗܘ ܐܚܪܢܐ ܚܪܣܬܐ. ܝܥܢܝ ܟܣ ܥܒܝܕܐ ܠܗ ܠܐ ܡܦܠܚܬܐ. ܟܠ ܚܕ ܚܕ، ܟܠ ܚܕ ܒܢܘܫܗ. ܟܠ ܚܕ ܒܢܘܫܗ ܦܠܘܛܢ، ܒܪܚܫܢܐ ܒܫܠܢܐ، ܒܕܪܢܐ، ܚܕ ܚܕ ܒܫܝܢ، ܚܪܬܐ ܪܝܡ ܚܝܢ، ܡܐܟ ܥܬܝܩܐ ܙܪܘܙܢ. ܪܢܓܐ ܕܛܝܢܐ ܐܗܐ ܠܐ ܝܠܗ، ܪܢܓܐ ܕܛܝܢܐ ܐܗܐ ܣܡܘܩܐ ܝܠܗ. ܐܗܐ ܡܘܕܝ ܝܠܗ ܠܐܟܐ ܓܢܟܝ ܙܘܪܣܬܘܢ؟ ܠܐ، ܠܐ، ܗܘ ܦܫܟܫ. ܐܕܝ ܙܒܢܬܘܢ. ܦܫܟܫ. ܐܕܝ ܨܠܚ ܠܕܐܗܐ ܐܠܬܚ ܒܚܙܝܐ ܝܘܚ. ܗܕܐ ܚܕ مجسمة ܝܠܗ ܕܚܕ ܒܟܬܐ ܡܢ ܓܢܟܝ ܥܒܝܕܬܘܗ ܗܝ. ܚܕ ܐܣܟܝܡܘ ܝܠܗ ܩܕ ܝܠܗ ܙܥܘܪܐ ܥܠ ܚܨܘܠܐ. ܕܐܟܝ ܗܘܐ ܠܟܝ ܢܦܠܟܝ ܒܕܐܗܐ ܬܚܡܢܬܐ ܩܕ ܐܗܐ ܙܪܙܬ ܗܘܐ ܠܗ؟ ܩܝܡܬܐ ܕܐܗܐ ܝܡܐ ܒܪܬܐ ܬܡܐ. ܠܐ، ܒܕܐ ܫܟܠܐ ܚܕܘܫܬܐ ܚܙܝܐ ܠܝ ܚܘܫܝ ܐܬܐ ܠܗ ܐܡܪܝ ܚܕ ܡܢܕܝ ܗܕܟܐ ܙܪܙܢ. ܩܡܬܐ ܒܘܫ ܪܒܐ ܫܘܠܢ̈ܐ ܦܪ̈ܝܫܐ ܕܥܒܕܢ ܗܘܐ. ܐܕܝ ܒܘܫ ܪܒܐ فقط ܫܘܠܢ̈ܐ ܐܬܘܪ̈ܝܐ ܥܒܕܢ. ܐܕܝ ܚܕ ܒܟܬܐ ܣܘܬܐ ܝܠܗ. ܐܗܐ ܡܢܝ ܝܠܗ؟ ܗܕܐ ܗܪ ܫܟܠܐ ܚܙܝܬܘܢ ܗܘܐ ܚܕܟܡܐ ܫܚܠܦܐ ܠܝ ܚܘܫܝ ܐܬܐ ܠܗ. ܡܐܟ ܕܐܢܝ ܣܬܘܝܬ̈ܐ ܕܡܬܘ̈ܬܐ ܝܢܐ ܩܕ ܓܘ ܡܬܘ̈ܬܐ ܒܬ ܝܗܒܢܐ. ܬܘܚܡܢܐ ܓܙܐ. ܬܘܚܡܢܐ ܙܪܙܢܐ، ܗܝ ܪܒܐ ܚܘܫܝ ܐܬܐ ܠܗ. ܐܗܐ ܙܐ ܐܝܟ ܕܒܕܡܝܐ. ܐܢܝ ܕܚܘܬ ܒܘܫܩܒܐ، ܚܘܬ ܣܬܝܟܢܐ ܝܢܐ. ܗܝ ܡܢܬܝ. ܙܢ ܙܪܙܐ ܝܠܗ. ܩܕ ܫܘܠܢ ܩܝܣܐ ܕܥܒܕ. ܙܢ ܡܢܝ ܝܠܗ؟ ܟܘܝܐ؟ ܙܢ ܘܪܕܝ ܚܬܘܢ ܝܠܗ، ܓܘ ܦܪܕܝܣ ܗܘܐ ܠܗ، ܫܘܠܢܐ ܕܐܠܒܝܕܐ ܐܬܘܪܝܐ ܥܠ ܩܝܣܐ ܥܒܕܐ ܝܠܗ. ܡܬܟܠܐ ܕܬܦܩܚ ܗܘܐ ܒܕܐܗܐ ܡܘܚܒܐ ܕܒܢܝ̈ ܐܘܡܬܢ ܙܐ ܚܙܚ ܗܘܐ ܠܗ ܫܘܠܢ̈ܐ ܫܦܝܪ̈ܐ ܩܕ ܒܐܝܕܐ ܥܒܕܐ ܝܠܗ. ܐܗܐ ܡܢܝ ܝܠܗ؟ ܐܗܐ ܣܪܓܘܢ ܝܠܗ، ܡܠܟܐ ܣܪܓܘܢ. ܡܠܟܐ ܣܪܓܘܢ ܝܠܗ. ܗܝ، ܗܕܐ ܫܘܠ ܓܢܝ ܝܠܗ، ܗܕܟܐ ܪܢܓ ܡܚܝܬܘܢ ܩܕ ܡܚܟܝܬܐ ܡܒܝܢ. ܟܘܢ ܐܣܠܘ ܗܪ ܐܗܐ ܪܢܓ ܝܠܗ ܓܘ ܫܬܐ. ܗܕܐ ܫܟܠܐ ܕܡܪܝ ܓܝܘܪܓܝܣ ܝܠܗ، ܙܪܙܬܘܢ ܒܛܝܢܐ. ܐܚܪܢܐ. ܪܒܐ ܫܦܝܪܐ ܝܠܗ، ܪܒܐ ܫܘܠܐ ܠܘܒܠܐ ܝܠܗ ܐܗܐ ܡܝܩܪܬܐ ܓܝܢܐ. ܪܒܐ ܫܘܠܐ ܠܘܒܠܐ ܝܠܗ، ܟܘܢ ܪܒܐ ܡܢܕܝ ܕܝܩܐ ܐܝܬ ܠܗ، ܫܘܠܢ ܕܝܩܐ ܕܝܩܐ. ܟܡܐ ܥܕܢܐ؟ ܓܢܘܢ ܒܝܢ ܥܕܢܐ ܙܪܙܢܐ، 5-6 ܣܥܬ̈ܐ ܪܗܬ ܫܘܠܐ ܠܘܒܠܐ. ܗܠܒܬ ܐܕܝ ܐܝܕܝ ܐܢܐ ܪܒܐ ܩܘܝܐ ܗܘܝܬܐ ܝܠܗ، ܝܥܢܝ 16 ܫܢ̈ܐ ܦܠܚܢܐ. ܒܠܟܐ ܕܗܝ ܩܡܬܐ ܙܪܙܢ ܗܘܐ ܠܗ ܩܠܐ ܐܪܒܥܐ ܝܘܡܢ̈ܐ ܓܪܝ ܥܠܘܗ ܦܠܚܢܐ. ܐܕܝܐ ܐܢܐ ܦܝܫܢ ܠܐܟܐ ܡܢܟܝ ܝܠܦܢ ܓܘ 5 ܣܥܬ̈ܐ ܟܡܐ ܨܢܥܐ ܙܪܙܢܐ ܠܐ ܝܘܢ ܒܚܫܒܐ. ܠܐ، ܐܬܢ 5-6 ܝܘܡܢ̈ܐ ܓܪܝ ܦܠܚܬ ܥܠܘܗ. 5-6 ܝܘܡܢ̈ܐ. ܗܐ. ܡܝܩܪܬܐ ܓܝܢܐ، ܗܝ ܩܕܡܝܬܐ ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܕܐܗܐ ܣܝܥܬܐ ܕܗܓܝܢܐ ܐܬܘܪܝܐ. ܪܒܐ ܒܚܕܝܐ ܝܘܚ ܩܕ ܐܚܬܘܢ ܒܪܙܝܐ ܕܓܢܘܟܘܢ ܗܘܡܙܡ ܠܘܟܘܢ ܥܡܢ، ܟܠ ܐܢܝ ܦܘܠܚܢ̈ܐ ܫܦܝܪ̈ܐ ܕܐܝܬ ܠܘܟܘܢ، ܡܘܚܙܝܐ ܠܘܟܘܢ ܩܬܢ، ܐܚܢܢ ܐܝܩܪܐ ܓܘܪܐ ܝܠܗ ܩܐ ܕܝܢ. ܡܝܩܪܬܐ ܓܝܢܐ، ܟܐ ܗܘܝܐ ܐܚܢܢ ܪܒܐ ܥܣܩܐ ܝܠܗ ܫܘܠܐ، ܐܚܬܘܢ ܚܕ ܡܐܟ ܡܕܪܫܬܐ، ܚܕ مدرسة، ܓܘ ܕܐܗܐ website، ܒܚܦܨ ܠܗ ܙܪܙܚ ܠܗ، ܝܗܒܐ درس ܩܐ ܕܐܢܝ ܐܢܫ̈ܐ ܕܒܥܝܐ ܝܢܐ ܝܠܦܝ ܠܗ ܡܢܕܝ، ܩܐ ܟܠ ܝܠ̈ܐ ܘܒܢܬ̈ܐ ܐܬܘܪ̈ܝܐ ܕܐܝܬܠܢ ܓܘ ܟܠ ܕܘܢܝܐ. ܡܬܗܘܝܢܬܐ ܝܠܗ ܚܕ ܡܢܕܝ ܝܢ ܠܐ؟ ܠܐ، ܓܪܝ ܚܕܟܐ عملي ܗܘܝܐ، ܝܥܢܝ ܡܚܙܝܢ ܩܕ ܡܘ ܓܪ ܫܘܠܐ ܥܒܕܝ. ܟܣܢ فیلمبرداری ܥܒܕܝ ܩܕ ܡܘ ܓܪ ܛܥܝܢܐ ܠܫܢܐ، ܡܬܢܐ. ܗܝ. ܘܠܝ ܚܢܐ ܚܕܟܐ ܕܓܪܝ ܩܡ ܠܐܟܐ ܗܘܝܐ ܩܕ ܡܚܙܝܢ ܡܘ ܓܪ ܦܠܚܝ ܥܠ ܐܝܟܐ ܒܡܘܕ ܡܢܕܝ ܦܠܚܝ. ܐܚܬܘܢ ܓܢܘܟܘܢ ܐܝܬܠܘܟܘܢ ܟܠܣ̈ܐ ܡܠܘܦܝܬܘܢ ܩܐ ܝܠ̈ܐ ܘܒܢܬ̈ܐ ܝܢ ܠܐ؟ ܐܢܐ ܓܘ خانه جوان ܩܐ ܝܠ̈ܐ ܡܠܘܦܢ، ܗܝ. ܝܠ̈ܐ ܐܬܘܪ̈ܝܐ ܝܢܐ ܝܢ ܝܠ̈ܐ ܕܐܬܪܐ؟ ܠܐ، ܐܬܘܪ̈ܝܐ ܝܢܐ. ܟܡܐ ܝܠ̈ܐ ܘܒܢܬ̈ܐ ܐܝܬܠܟܝ ܡܠܘܦܐ ܝܘܬ؟ والله ܚܕ ܝܘܡܐ 10 ܓܢܝ ܗܘܝܐ ܝܢܐ، ܚܕ ܝܘܡܐ 14 ܓܢܝ ܗܘܝܐ ܝܢܐ. ܐܚܪܢܐ ܒܪܚܫܐ ܒܐܬܝܐ ܝܢܐ. ܡܚܙܘܝܐ ܝܢܐ ܚܘܒܐ ܕܝܠܦܬܐ ܝܢ ܒܐܬܝܐ ܝܢܐ ܩܐ ܛܠܬܐ ܐܚܟܝ؟ ܠܐ، ܠܐ، ܚܕ ܚܡܫܐ ܐܫܬܐ ܕܐܢܝ ܪܒܐ ܚܘܒܐ ܡܚܙܘܝܐ ܝܢܐ. ܐܢ ܕܐ ܗܝܡܢܬܐ ܐܝܬܠܝ ܩܕ ܫܘܦܝ ܕܘܩܝ ܠܗ. ܒܚܝܠܐ ܕܐܠܗܐ ܫܘܦܐ ܕܝܟܝ ܠܐ ܡܨܝ ܕܘܩܝ ܠܗ، ܐܝܢܐ ܐܢܬ ܗܘܝܬ ܒܣܝܡܬܐ ܩܕ ܐܗܐ ܐܘܡܢܘܬܐ ܕܐܝܬܠܟܝ ܡܠܘܦܐ ܝܘܬ ܩܐ ܕܐܢܝ ܝܠ̈ܐ ܘܒܢܬ̈ܐ، ܩܕ ܚܕ ܝܘܡܐ ܐܘܦ ܐܢܝ ܢܝܚܐ ܢܝܚܐ ܐܬܝ ܫܘܦܐ ܕܐܩܠܐ ܕܝܘܟܘܢ ܗܠ ܕܓܪܘܣܝ ممكن ܒܕܐܢܝ ܡܨܥܝܬ̈ܐ ܕܐܝܬܢ ܐܕܝܐ ܓܘ ܕܘܢܝܐ ܒܘܫ ܙܘܕܐ ܐܢܝ ܙܐ ܡܨܝ ܡܢܕܝܢ̈ܐ ܫܦܝܪ̈ܐ ܒܬܚܡܢܝܬ̈ܐ ܚܕܬܐ ܥܒܕܝ. ܡܝܩܪܬܐ ܓܝܢܐ، ܠܐܟܐ ܠܕܐܗܐ ܩܘܢܓܝܬܐ ܒܚܙܝܐ ܝܘܚ ܚܕ ܩܕܠܐ ܬܢܚ ܠܫܢܐ ܕܝܢ. ܐܗܐ ܩܕܠܐ ܓܢܟܝ ܙܘܪܙܬܘ ܝܘܬ ܝܢ ܪܢܓ ܡܚܝܬܘܢ؟ ܠܐ، ܪܢܓ ܓܢܝ ܡܚܝܬܘܢ. ܚܕ ܥܬܝܩܐ ܗܘܐ ܓܘ ܒܝܬܐ ܦܝܫܐ ܗܘܐ، ܐܚܪܢܐ ܓܘ ܕܪܬܐ ܢܦܝܠܐ ܗܘܐ، ܐܝ ܩܡܬܐ ܡܘܝܕܝ ܐܚܪܢܐ ܪܢܓ ܡܚܝ ܠܝ، ܐܡܪܝ ܐܩܠܢ ܚܕ ܡܢܕܝ ܡܢܗ استفادة ܥܒܕܢ. ܗܝ. ܨܦܝܝ. ܐܗܐ ܕܓܢܟܝ ܙܘܪܙܬܘ ܝܘܬ، ܡܘܕܝ ܝܠܗ ܗܘܐ؟ ܐܘܐ بوفالو. بوفالو. ܗܝ، ܐܗܐ ܚܕ ܒܪܢܫܐ ܝܠܗ، ܬܪܥܐ ܕܓܢܝ ܝܠܗ. ܩܡܘ ܗܕܟܐ ܥܒܝܕܬܘܢ؟ ܐܚܪܢܐ ܓܘ ܓܢܗ ܝܠܗ. ܚܕ ܐܢܫܐ ܝܠܗ ܩܕ ܓܘ ܬܚܡܢܬܐ ܝܠܗ، ܓܘ ܓܢܗ ܝܠܗ. ܗܝ، ܬܝܒܐ ܠܬܚܡܘܢܐ. ܗܝ، ܗܕܟܐ. ܗܝ. ܐܗܐ ܡܘܕܝ ܝܠܗ؟ ܐܗܐ ܚܕ ܒܪܢܫܐ ܝܠܗ، ܗܪ ܓܢܝ ܓܪܫܬܘܢ ܦܠܚܬܘܢ. ܐܗܐ ܕܐܚܬܘܢ ܓܘ ܬܚܡܢܬܐ ܝܠܗ. ܗܝ، ܗܝ. ܩܡܘܕܝ ܬܚܡܘܢܐ ܝܘܬ ܩܕ ܐܢܝ ܐܢܫ̈ܐ ܪܒܐ ܥܒܝܪܐ ܝܢܐ ܓܘ ܬܚܡܢܬܐ ܒܓܪܫܐ ܝܘܬ؟ ܡܣܒܒ ܟܠ ܐܢܫ̈ܐ نقاشة ܐܢܝ ܕܒܩܠܡܐ ܒܪܢܓܐ ܦܘܠܚܢܐ ܝܢܐ، ܬܚܡܘܢܐ ܝܢܐ ܩܕ ܗܡܫܐ ܓܘ ܬܚܡܢܬܐ ܗܘܝܐ ܝܢܐ. ܐܗܐ ܗܘܝܐ ܝܠܗ ܢܝܫܐ ܩܕ ܬܚܡܘܢܐ ܝܘܬ ܐܢܝ ܡܢܝ ܝܢܐ، ܝܢ ܓܢܟܝ ܬܚܡܘܢܐ ܝܘܬ ܨܘܠܡܢܬܐ ܝܘܬ ܚܕ ܐܢܫܐ ܐܚܪܢܐ ܒܕܐܗܐ ܬܚܡܢܬܐ ܐܢܐ ܩܝܡܬܘ ܙܪܙܢܐ؟ ܗܝ، ܡܢܕܝ ܓܢܝ ܝܠܗ ܐܚܪܢܐ، ܚܕܟܐ ܓܘܢܝܬܢ ܐܢܐ ܓܢܝ، ܐܝܐ ܕܐ ܚܕܟܐ ܐܝ ܡܢܕܝ ܓܘ ܪܘܚܝ ܐܝܬܢ ܐܝܐ ܡܢܕܝ. ܩܬ ܡܓܕ ܡܝܩܪܬܐ ܓܝܢܐ ܪܒܐ ܟܐ ܬܚܡܢܬ ܩܐ ܗܕܪܬܐ ܘܙܪܙܬܐ ܕܐܢܝ؟ ܗܝ، ܗܝ، ܪܒܐ. ܐܚܪܢܐ ܠܒܝ ܒܥܝܐ ܝܠܗ ܚܕ ܡܢܕܝ ܙܪܙܢ ܩܕ ܫܦܝܪܐ ܗܘܐ، ܥܕܢܐ ܝܗܒܢ ܩܐ ܐܢܫ̈ܐ ܓܢܝ ܚܘܫܝ ܐܬܝܐ. ܒܡܠܝܣܬܐ ܚܘܫܝ ܠܐ ܐܬܝܐ ܗܝܟ ܡܢܕܝ ܙܪܙܢ. ܡܝܩܪܬܐ ܓܝܢܐ، ܗܠ ܐܕܝܐ ܡܘܕܝ ܙܘܪܙܬܐ ܝܘܬ ܝܢ؟ ܐܢܐ ܪܒܐ ܡܢܕܝܢ̈ܐ ܙܪܙܢ، ܘܠܝ ܟܘܢ نمایشگاه ܡܬܘܝܢ ܙܒܘܢ̈ܐ ܒܘܫ ܪܒܐ. ܚܕ ܡܢܕܝ ܕܓܘ ܐܡܒܪ ܡܬܘܝܢ، ܦܪܬܘܠܢ. ܐܠܬܚ ܝܢܐ. ܐܠܬܚ ܝܢܐ. ܐܕܝܐ ܒܬ ܐܙܠܚ ܒܚܙܚ ܠܗ، ܒܝܕܥܝܐ ܝܘܢ ܟܠ ܟܘܡܦܠܬܐ ܝܘܬ ܩܕ ܠܐ ܚܪܒܝ. ܫܡܫܐ ܠܐ، ܡܣܒܒ ܫܡܫܐ ܠܐܟܐ ܪܒܐ ܪܒܐ ܚܝܠܢܬܐ ܝܠܗ. ܘܠܝ ܫܟܠܐ ܐܝܬܠܝ، ܐܢ ܒܥܝܬܘܢ ܫܟܠܐ ܝܗܒܢ ܩܕ ܡܬܝܬܘܢ. ܪܒܐ ܒܬ ܚܕܚ ܐܢܝ ܫܟܠܐ ܩܕ ܐܝܬܠܟܝ ܝܗܒܬܘܢ ܩܬܢ، ܡܬܚ ܠܗܘܢ ܓܘ ܕܐܗܐ ܗܓܝܢܐ ܐܬܘܪܝܐ، ܟܠ ܒܢܝ̈ ܐܘܡܬܢ ܐܝܟܐ ܕܒܚܝܐ ܝܢܐ ܓܘ ܐܪܒܥܐ ܦܢܝ̈ܬܐ ܕܕܘܢܝܐ ܚܙܝ ܠܗܘܢ، ܐܢ ܡܘܚܒ ܠܗܘܢ ܟܐ ܡܨܝ ܟܬܒܝ ܩܬܢ ܝܢ ܩܬܟܝ، ܒܬ ܗܘܝ ܠܢ address، ܐܢ ܒܥܝ ܠܗܘܢ ܟܐ ܗܘܝ ܩܬܝܗܝ ܫܕܘܪܐ. ܠܙܡ ܐܚܢܢ ܗܝܪܚ ܩܐ ܕܗܘ ܐܚܪܢܐ. ܡܝܩܪܬܐ ܓܝܢܐ، ܐܚܪܢܐ ܠܐܟܐ ܡܘ ܐܝܬܠܟܝ ܠܐܟܐ؟ ܐܝܟ ܕܒܚܙܝܐ ܝܘܢ ܚܕ ܐܬܐ ܕܐܬܘܪ ܐܝܬܢ. ܐܗܐ ܒܘܪܩܐ ܙܘܪܙܬܘ ܝܘܬ ܩܝܡܬ. ܐܗܐ ܡܘܕܝ ܝܠܗ؟ ܐܗܐ ܟܠܒܐ ܝܠܗ. ܩܡܘܕܝ ܬܚܡܢ ܐܗܐ ܟܠܒܐ ܙܐ ܓܘ ܬܚܡܢܬܐ ܝܠܗ؟ ܟܠ ܐܢܐ ܕܒܬ ܓܘ ܬܚܡܢܬܐ ܝܢܐ. ܠܐ، ܐܚܪܢܐ ܟܠܒܐ ܝܠܗ، ܬܝܒܐ ܝܠܗ ܐܚܪܢܐ. ܐܘܐ ܙܐ ܣܩܝܕܐ ܝܠܗ، ܬܝܒܐ ܝܠܗ. ܗܝ. ܐܢܐ ܚܕ ܐܢܐ ܣܒܒ ܒܝܬܢ ܙܪܙܢ. ܗܝ؟ ܐܢܐ ܐܝܐ ܣܢܕܘܩܐ ܕܐܟܐ ܣܢܕܘܩܐ ܥܬܝܩܐ ܝܗܘܐ ܚܘܬܗ. ܗܝ؟ ܒܟܫܝܟܪܝ ܒܝܬܘܢ. ܓܪܒܝ ܟܫܡܛܢ ܡܬܝܬܢ. ܗܝ ܕܐ، ܝܥܢܝ ܟܘܝܐ ܐܝܕܐ ܕܪܐ؟ ܗܝ، ܗܝ، ܫܝܬܢ. ܗܟܐ ܚܕ ܣܢܕܘܩܐ ܝܗܘܐ ܡܢ ܕܐܢܝ ܥܬܝܩ̈ܐ ܩܕ ܒܝܗܒܐ ܗܘܐ ܪܦܝ ܗܘܐ ܠܗ. ܗܝ. ܚܪܝܒܐ ܗܘܐ. ܐܢܐ ܐܠܘ ܟܫܝܟܪܝ ܝܘܬ. ܐܢܐ ܗܪ ܗܕܟܐ ܓܪܫܬ ܗܘܐ ܕܡܢܝ ܝܠܗ، ܪܒܐ ܫܦܝܪܬܐ. ܠܐ، ܗܪ ܗܕܟܐ ܬܚܡܢܬܐ. ܗܪ ܗܕܟܐ ܬܚܡܢܬܐ. ܐܣܠܢ فقط ܒܝܠܝ ܚܕܟܡܐ ܡܪܫܢܐ ܗܘܐ. ܗܝ. ܐܝ ܕܐ ܟܘܣܝܬܐ ܐܢܝ ܩܬܝ، ܐܢܝ ܐܪܚܢܝ ܩܕ ܠܐܟܐ ܗܘܐ. ܝܘܒܐ. ܗܝ. ܐܝܬ ܡܢܕܝ ܝܢܐ ܐܬܘܪܝܐ ܝܠܗ. ܐܚܪܢܐ ܡܬܝ ܬܐ ܡܪܝ ܦܪܐ ܕܐ ܙܒܢܢ ܡܬܢ. ܬܘܬܘܢ ܗܡܘܢ ܝܠܗ، ܕܡܨܪ ܝܠܗ. ܐܚܪܢܐ ܡܪܝ ܚܕ مجسمة ܡܢ ܕܐܕܐ ܙܪܙܢ. ܚܕ ܥܕܢܐ ܕܐ ܣܘܪܬܐ ܐܠܬܚ ܦܠܚܬܘܢ. ܐܢܝ ܬܪܝ ܣܘܪ̈ܐ. ܐܝ، ܐܚܪܬܐ ܕܐܟܝ ܓܘܓܕ ܠܗ ܣܘܪܝܐ ܝܠܗ ܡܒܕܐ. ܩܘܦܬܐ. ܩܘܦܬܐ ܝܠܗ ܡܢܫܝܬܘܢ ܠܗ. ܗܝ، ܐܝܐ ܩܘܦܬܐ. ܐܠܬܚ ܕܐ ܟܪܓܪܕܢ ܙܪܙܬܘܢ. ܐܚܪܢܐ ܟܪܓܪܕܢ. ܗܝ. ܡܪ ܬܪܝ ܩܢܢ̈ܐ. ܗܝ. ܕܐܟܝ ܬܚܡܢܚ ܩܘܦܬܐ ܙܪܙܬܐ ܡܣܒܒ. ܐܢܐ ܩܘܦܬܐ ܪܒܐ ܚܘܫܒܝܬܐ ܝܠܗ. ܐܝܢܐ ܪܒܐ، ܗܝ. ܐܚܪܢܐ. ܗܝ. ܠܐ ܡܪܝ ܐܝܕܐ ܚܝܬ. ܐܘܦ ܐܗܐ ܒܚܫܒܢ، ܐܗܐ ܒܬ ܗܘܝܬ ܐܗܐ ܥܕܢܐ ܚܫܬܘܢ ܗܘܐ. ܐܣܝܪܝܐ. ܗܝ، ܡܢ ܥܝܪܩ ܚܫܬܘܢ ܗܘܐ، ܐܪܒܝܠ ܥܝܪܩ. ܗܝ. ܡܢ ܬܡܐ ܙܡܢܬܘܢ. ܐܕܐ ܠܐ ܡܪܝ ܐܝܕܐ، ܐܕܐ ܪܒܐ ܫܦܝܪܬܐ ܝܠܗ. ܗܝ. ܗܝ. ܐܚܪܢܐ ܠܐܟܐ ܡܘܬ ܠܟ ܠܓܘ ܕܐܢܝ ܡܐܟܘܠܬܐ ܓܝܢܐ. ܠܐܟܐ ܚܕ ܡܢܕܝ ܐܝܬܢ ܫܘܠܐ، ܐܘܣܬܐܕ ܝܠܗ، ܪܒܝܬܝ ܝܠܗ. ܗܐ. ܐܝܢ ܟܠ ܫܘܠܐ ܥܒܕ ܠܗ. ܒܦܪܟܐ ܥܬܝܩܐ ܚܛܐ ܝܠܗ ܡܢܕܝܢ̈ܐ ܐܠܘ ܫܡܒܠܬܐ ܝܠܗ. ܠܐܟܐ ܚܕ ܥܕܢܐ ܓܝܠܝܡ ܣܟܪܬܐ ܝܠܗ. ܗܕܐ ܫܘܠܐ ܐܝܟ ܬܢܚ ܦܪܝܣܬܐ ܟܐ ܬܢܝ ܗܘܐ ܟܣܠܢ ܠܐ ܒܝܕܥܝܬܐ. ܗܝ، ܦܪܝܣܬܐ ܝܠܗ. ܗܝ. ܚܪܬܐ ܐܢܝ ܓܕܠܐ ܫܒܝܩܬܐ ܝܠܗ ܐܠܗ، ܛܝܢܐ ܫܡܒܠܬܐ ܝܠܗ ܩܐ ܚܕ ܫܘܦܪܐ. ܐܢܝ ܓܕܠܐ ܝܢܐ. ܐܢܝ ܕܚܠܝ ܝܢܐ، ܗܝ. ܡܪ ܕܚܠܝ ܣܟܪܬܐ ܝܠܗ. ܗܝ. ܐܢܝ ܦܪܝܣܬܐ ܝܠܗ، ܚܠܝ ܠܐ ܝܠܗ. ܗܝ، ܐܝܢܐ ܐܢܬ ܐܡܪܚ ܕܐܘܦ ܐܬܢ ܣܩܪܬܐ ܝܘܬ. ܗܝ، ܚܠܝ. ܐܢܐ ܚܠܝ ܣܩܪܬܢ، ܗܝ. ܕܐܟܝ ܗܘܐ ܠܗ ܩܕ ܢܦܠܚ ܒܬܚܡܢܬܐ ܕܣܩܪܬܐ ܕܚܠܝ؟ ܘܐܠܠܗ ܠܐ ܒܝܕܥܐ ܡܪܢ، ܐܢܐ ܡܢ ܩܕܡܬܐ ܡܢ ܫܘܠܢܐ ܕܐܝܕܐ ܚܘܫܝܬܐ ܬܝܒܐ. ܚܠܝ ܣܩܪܬܢ، ܦܪܝܣܬܐ ܣܩܪܬܢ، ܘܝܬܪܝ ܦܠܚܬܢ، نقاشي ܥܒܕܬܢ، ܘܠܝ ܥܕܢܐ ܐܬܐ ܠܝ ܓܘ ܫܘܠܐ ܕܛܝܢܐ، ܐܚܪܢܐ ܝܕܥ ܠܝ ܡܢ ܕܐܗܐ ܫܘܠܐ ܚܘܫܒܝܬܐ ܝܠܗ، ܦܝܫ ܠܝ ܓܘ ܕܗܘ ܫܘܠܐ. ܐܕܝܐ ܓܘ ܕܘܟܬܐ ܕܦܘܠܚܢܐ ܕܡܝܩܪܬܐ ܓܝܢܐ ܝܘܚ. ܡܝܩܪܬܐ ܓܝܢܐ، ܐܢܬ ܓܢܟܝ ܗܩܝ ܒܘܬ ܕܐܗܐ ܕܘܟܬܐ ܕܐܕܝܐ ܓܘܗ ܝܘܚ. ܐܢܐ ܠܐܟܐ ܦܘܠܚܢܢ ܫܘܠܢܝ ܥܒܕܢ، ܚܪܬܐ ܟܘܡ ܐܝܬ ܠܝ ܡܢ ܓܢܝ ܡܢ ܪܒܝܬܝ، ܝܐ ܫܘܠܢܐ ܩܕ ܡܢ ܒܕܪ ܙܡܢܬܢ ܠܐܟܐ ܟܡܒܘܠܢ. ܐܚܪܢܐ ܐܢܐ ܐܕܝܐ ܡܘܕܝ؟ ܐܗܐ ܐܕܝܐ ܐܗܐ ܫܘܠܐ ܕܐܝܪܢܝܐ ܝܠܗ، ܦܪܚ ܦܪ ܝܠܗ. ܦܠܚܬܘܢ. ܗܝ. ܐܘܐ ܫܘܠܐ ܡܢܐ، ܠܐ ܐܦܠܐ، نقاشي ܥܒܕܬܘܢ، ܣܘܪ ܟܬܪܝܢ، ܩܕ ܡܢܝ ܛܠܒ ܠܗ ܐܗܐ ܫܘܠܐ ܥܒܕܢܗ. ܟܠ ܡܢܕܝܢ̈ܐ ܕܐܬܘܪ̈ܝܐ ܥܠ ܡܢܐ ܒܓܪܫܢ ܥܒܪܢ ܓܘ ܟܘܪܐ ܒܫܠܢܐ، ܥܒܪ ܠܗ ܓܘܗ ܐܘܐ ܡܢܕܝ. ܬܡܐ ܠܕܘܠܘܠ ܘܠܐ ܚܕ ܐܘܬܝ ܩܐ ܕܝܝ. ܐܝ، ܐܢܝ ܕܐ ܐܘܪܡܝ ܝܢܐ. ܐܢܝ ܕܐܘܪܡܝ ܝܢܐ. ܡܢ ܐܘܪܡܝ ܗܘܝܐ. ܗܝ، ܐܢܝ ܬܪܝ ܕܢܐ، ܬܠܬܐ. ܬܠܬܐ ܕܢܐ. ܐܝܐ ܐܚܪܬܐ ܪܒܐ ܝܩܘܪܬܐ ܝܠܗ، ܕܐܠܡܢ ܝܠܗ، ܐܠܡܢ ܝܠܗ. ܐܢܝ ܬܪܝ ܐܚܪ̈ܢܐ ܡܢ ܐܘܪܡܝ ܗܝ. ܡܢܗ. ܐܢܝ ܟܬܒ̈ܐ ܡܘܕܝ ܝܢܐ؟ ܐܢܝ ܟܬܒ̈ܐ ܟܠܗ ܕܡܢܕܝ ܝܢܐ. ܫܘܠܢ̈ܐ ܕمجسمة، ܣܘܦܪܐ. ܦܠܘܛܐ ܕܡܢ ܓܘ ܕܐܢܝ ܟܬܒ̈ܐ. ܚܕܟܡܐ ܡܘܕܝܠܐ. ܗܝ، ܚܕܟܡܐ ܡܘܕܝܠܐ ܡܢ ܕܐܢܝ ܒܫܩܠܐ. ܠܐܟܐ ܠܐܪܥܐ ܒܚܙܝܐ ܝܘܚ، ܟܡܐ ܦܠܓܐ ܝܢܐ، ܐܠܗ ܠܐ ܝܕܥ ܠܗ ܡܘܬܝܬܐ ܝܘܚ. ܐܢܝ ܫܘܠܢ̈ܐ ܕܐ ܗܙܪ ܒܬܢ ܩܕ ܒܝܢ ܐܙܢ نمایشگاه ܡܬܢ ܓܘ ܐܪܒܝܠ. ܗܝ ܒܬ ܐܙܠܬ ܥܝܪܩ، ܐܪܒܝܠ. ܥܝܪܩ، ܕܗܘܟ ܒܬ ܐܙܢ، ܗܝ. ܕܗܘܟ. ܗܝ. ܬܡܐ ܒܥܝܢ نمایشگاه ܡܬܢ، رنگ ܠܐ ܡܚܝܬܐ. ܥܕܢܐ ܛܝܢܐ ܒܫܠܐ ܝܠܗ ܐܗܐ رنگ ܗܘܝܐ ܝܠܗ. ܗܝ. ܚܪܬܐ ܟܠ رنگ ܡܚܝܐ ܝܠܗ. ܗܝ، ܡܐ ܫܘܠܐ ܥܣܩܐ ܝܠܗ. ܗܝ، ܪܒܐ ܟܬܘܢ ܫܘܠܐ. ܪܒܐ ܟܬܘܢ ܝܠܗ. ܠܐܟܐ ܠܓܘ ܕܐܢܝ ܫܦܝܪ̈ܐ، ܠܐܟܐ ܣܟܝܢܝܬ̈ܐ ܪܒܐ ܐܝܬܢ. ܬܝ ܚܙܚ ܐܢܝ ܣܟܝܢܝܬ̈ܐ ܡܘ ܝܢܐ. ܒܒܝ ܕܝ صيادة ܝܠܗ. ܚܪܬܐ ܐܢܝ ܣܟܝܢܝܬ̈ܐ ܗܡܫܐ ܓܡܥ ܠܗ ܡܢ ܕܐܗܐ ܓܒܐ ܡܢ ܕܗܘ ܓܒܐ، ܥܠ ܓܘܝܕܐ ܓܘ ܐܡܒܪܐ ܡܚܝܐ ܗܘܐ. ܗܝ. ܐܢ ܕܐ ܚܪܬܐ ܐܚܪܢܐ ܣܟܝܢܝܬ̈ܐ ܚܡܝܬܢ. ܚܡܝܬܐ. ܗܝ. ܐܗܐ ܡܘܕܝ ܝܠܗ؟ ܐܕܐ ܚܕ ܬܒܠܘ ܝܠܗ ܡܢܕܝ ܕܣܘܪܝܐ ܝܠܗ ܩܕ ܚܝܫܢܐ ܨܝܕܐ. ܗܝ. ܐܬܘܪܝܐ ܝܠܗ. ܐܢܝ ܙܐ ܟܐ ܟܠ ܡܢܕܪܫ ܣܟܝܢܝܬ̈ܐ ܝܢܐ. ܣܟܝܢܝܬ̈ܐ ܝܢܐ ܡܢܕܝܢ̈ܐ ܩܕ ܗܝ. ܥܬܝܩܐ ܝܢܐ ܒܘܫ ܪܒܐ. ܚܘܡܝܬܐ ܝܘܬ ܠܗ ܗܝ، ܚܘܡܝܬܐ ܝܘܢ ܕܟܪܐ. ܠܐܟܐ ܕܐܟܝ ܝܢܐ ܫܘܠܢ̈ܐ ܝܢܐ ܥܠ ܓܘܕܐ ܡܚܝܢ. ܗܝ. ܐܝ ܕܐ ܐܪܡܐ ܕܐܬܘܪ ܝܠܗ، ܐܠܦܒܝܬ. ܗܝ. ܡܝܩܪܬܐ ܓܝܢܐ، ܒܥܝܢ ܩܐ ܕܐܢܝ ܒܢܝ̈ ܐܘܡܬܢ ܩܕ ܒܚܙܝܐ ܝܢܐ، ܐܕܝܐ ܡܚܒܪܢ ܩܕ ܐܢ ܒܥܝ ܡܚܘܒܝ ܝܢܐ، ܟܐ ܡܨܝ ܒܐܕܪܣ ܕܐܗܐ ܓܢܐ ܐܬܘܪܝܐ ܟܬܒܝ ܩܬܢ. ܐܚܢܢ ܟܠܗ ܗܘ ܡܢܕܝ ܕܒܥܝܐ ܝܢܐ ܒ-email ܡܕܥܚ ܠܗ ܩܬܘܟܘܢ. ܐܢܝ ܫܕܪܝܬܘܢ ܩܬܝ ܐܕܪܣ ܝܗܒܝ ܠܗ ܒܚܕ ܐܘܪܚܐ ܨܦܝܝ. ܐܝܬܠܢ ܒܢܝ̈ ܐܘܡܬܐ ܐܝܬܠܢ، ܩܕ ܐܝܬܠܢ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ ܡܚܘܒܝ ܝܢܐ ܡܢ ܕܐܢܝ ܫܘܠܢ̈ܐ ܕܝܘܟܘܢ ܚܙܘܢܝ، ܐܝ ܕܬܪܝ ܡܬܒܝ ܠܗܘܢ ܬܡܐ ܩܐ ܡܚܙܝܬܐ ܕܐܟܝ ܕܐܙܠܝܬܘܢ ܠܐܬܪܐ ܕܥܝܪܩ ܩܐ ܡܚܙܝܬܐ. ܒܚܕܘܬܐ ܓܘܪܬܐ ܒܚܫܒܢ ܩܬܘܟܘܢ ܙܐ ܡܬܗܘܝܢܬܐ ܝܠܗ ܫܘܠܐ ܥܒܕܝܬܘܢ ܠܗ. ܗܠܒܬ ܟܠ ܒܢܝ̈ ܐܘܡܬܢ ܐܢ ܒܥܝ ܗܝܪܝ ܩܬܘܟܘܢ، ܠܐ ܒܙܘܙ̈ܐ، ܩܕ ܐܙܠܝܬܘܢ ܠܕܗܘ ܐܬܪܐ ܕܐܢܝ ܒܚܝܐ ܝܢܐ ܓܘܗ، ܠܙܡ ܪܒܐ ܡܢ ܫܘܠܢ̈ܐ ܐܢܝ ܡܪܓܙܝ ܠܗܘܢ، ܣܒܒ ܩܬܘܟܘܢ ܥܣܩܐ ܝܠܗ ܩܕ ܐܙܠܝܬܘܢ ܬܡܐ. ܗܩܝ ܒܘܬ ܕܐܢܝ. ܐܢܝ ܕܐܟܝ ܝܢܐ ܥܠ ܙܪܣܬܢ ܥܠ ܝܚܟܠ ܗܘܝ ܩܕ ܩܠܘܠܐ ܗܘܝ ܠܒܠܬܐ ܗܣܢܐ ܝܘܝܐ ܟܠ ܪܫܡܐ. ܥܠ ܒܝܬ ܡܓܕܠܢܬܐ. ܗܝ، ܬܢܐ ܓܕܚ ܒܝܬ ܡܓܕܠܢܬܐ. ܗܝ، ܕܘܟܬܐ ܕܡܓܕܠܬܐ ܕܡܝܐ، ܡܣܒܒ ܪܒܐ ܡܢ ܐܬܪܢܐ ܩܕ ܦܪܙܠܢܐ ܒܪܐ ܡܢ ܒܝܬܢ. ܫܝ ܥܠܘ. ܚܕ ܐܢܐ ܚܕ ܩܘܪ ܫܝ ܚܙܚ ܕܐܟܝ ܝܠܗ. ܒܪܘ. ܐܗܐ ܪܒܐ ܡܬܝܬܘܢ ܒܫܝܠܐ ܠܦܪܙܠܐ. ܐܕܝ ܬܪܥܢܐ ܬܢ ܦܪܙܠܢ ܥܠ ܬܪܥܐ ܕܫܝ. ܪܒܐ ܨܦܝܝ. ܪܫܡܐ ܕܣܘܪܝ ܟܪܣܛܝܢܐ ܟܠ ܦܠܚܬܐ ܐܚܪܢܐ. ܟܠ ܡܢܕܝ ܐܝܬܢ ܠܐܟܐ، ܟܠ ܡܢܕܝ ܕܒܥܝܬ ܐܝܬ ܠܐܟܐ. ܡܢ ܢܘܢܐ ܕܒܩܬ. ܐܗܐ ܝܗܘܐ. ܝܗܘܐ. ܐܠܐ ܒܝܬ. ܐܢܐ ܟܘܡ ܒܥܝ ܕܐ ܟܡܨܢ ܙܪܙܢ. ܥܕܢܐ ܩܕܝܡܐ ܐܢܐ ܚܕ ܡܢܕܝ ܙܪܙ ܪܒܐ ܒܚܕܝܢ ܩܕ ܗܘ ܡܢܕܝ ܕܒܥܝܐ ܝܘܢ ܒܥܝܐ ܝܘܢ ܙܪܙܢ. ܐܢܝ ܕܐ ܢܩܫܝ ܕܝܠܗ ܣܘܪܘܢܐ ܡܬܝܬܐ. ܐܢܝ. ܗܐ، ܐܕܐ ܒܪܘܢ ܚܬܝ ܙܪܙܘܠܗ. ܐܗܐ. ܗܐ. ܒܣܡܐ ܓܢܗ. ܗܐ. ܐܕܝܐ ܐܝܐ ܝܠܗ ܣܘܪܐ ܩܕ ܚܙܐ ܠܢ ܠܐܟܐ. ܗܐ، ܗܐ. ܬܟܠܐ ܕܐܬܝ ܗܡܙܡܚ ܠܗ ܚܕ ܬܪܝ ܗܡܙܡܢ̈ܐ ܡܢܗ. ܥܒܕܐ ܡܢܝ ܢܡܝܫܩܐ ܡܘܬܠܗ. ܗܐ؟ ܗܠܒܬ ܬܪܝ ܫܢ̈ܐ ܩܡ ܐܕܝ ܗܐ ܙܒܢܐ ܒܕܐ. ܐܢܝ ܕܐ ܟܫܝܟܪܝ ܦܪܟܡܐ ܕܐܬܘܪ ܝܠܗ. ܗܐ. ܗܠܒܬ ܠܕܗܘ ܥܠܘܠ ܝܠܗ ܩܘܡܬܢ ܙܐ ܠܐ ܝܠܗ ܪܒܐ ܪܡܬܐ ܩܕ ܚܙܚ ܠܗܘܢ ܡܐܟ ܟܐܦܐ ܒܕܡܝܐ ܝܠܗ. ܗܐ، ܐܬ ܚܙܪܣܬܘܢ ܕܘܪܘ، ܣܝܡܢ ܡܚܝܬܘܢ ܩܕ ܡܐܟ ܟܐܦܐ ܕܡܐ. ܗܐ، ܐܢܝ ܡܘ ܝܢܐ ܚܒܘܫ̈ܐ؟ ܐܢܝ ܚܒܘܫ̈ܐ ܫܘܠܐ ܕܪܒܝܬܝ ܝܢܐ. ܐܢܝ ܫܘܠܐ ܕܪܒܝܬܐ ܐܚܪܢܐ. ܪܒܝܬܝ ܙܪܣܬܐ ܝܠܗ. ܗܐ. ܥܠܘܠ ܕܐ ܚܕ ܣܪܝ ܫܘܠܢ ܓܢܝ ܝܢܐ، ܚܕ ܣܪܝ ܫܘܠܐ ܕܪܒܝܬܝ ܝܢܐ. ܗܐ. ܐܢܝ مجسمة ܩܡܬܐ ܙܪܣܬܢ ܘܐܦܪܝܩܝ̈ܐ ܝܢܐ. ܗܐ. ܡܝܩܪܬܐ ܓܝܢܐ، ܪܒܐ ܒܬ ܚܕܐ ܘܚܕܘܬܐ ܓܘܪܬܐ ܒܬ ܗܘܝܐ ܩܬܢ ܐܢ ܥܕܢܬ̈ܐ ܩܕ ܐܚܬܘܢ ܛܝܢܐ ܙܪܘܙܝܬܘܢ ܝܢ ܗܩܘܝܬܘܢ ܝܢ ܐܝܬܠܘܟܘܢ class، ܪܒܐ ܫܬܘܢ ܚܕ ܫܘܠܐ ܝܠܗ، ܐܝܢܐ ܬܟܠܬ ܐܕܟܐ ܗܘܝܐ ܗܘܐ ܐܚܬܘܢ ܡܢ ܕܐܢܝ ܫܘܠܢ̈ܐ ܕܥܒܕܝܬܘܢ ܗܘܝ ܗܘܐ ܦܝܠܡܐ ܡܚܙܝܬܘܢ ܩܐ ܝܠ̈ܐ ܒܢܬ̈ܐ ܕܝܢ ܙܐ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ، ܡܨܝ ܗܘܐ ܐܬܝ ܗܘܐ ܝܠܦܝ ܗܘܐ ܡܬܚ ܗܘܝܐ ܗܘܐ ܡܐܟ class، ܐܢܝ ܦܝܠܡܐ ܫܕܪܝܬܘܢ ܗܘܐ ܠܗ ܩܬܢ، ܝܕܥܢ ܪܒܐ ܙܚܡܬ ܝܠܗ ܡܣܒܒ ܐܝܟ ܕܒܝܕܥܝܐ ܝܬܘܢ ܐܚܢܢ ܚܕ ܐܘܚܟܐ ܙܘܙ̈ܐ ܠܝܬܠܢ، ܩܕ ܟܠ ܡܢܕܝ ܪܒܐ ܗܣܢܝܐ ܥܒܕܚ ܠܗ، ܐܚܟܝ ܟܠ ܒܚܝܠܐ ܕܥܕܢܢ ܘܒܚܝܠܐ ܕܒܚܬܐ ܕܓܢܢ ܐܗܐ ܫܘܠܐ ܥܒܕܐ ܝܘܚ. ܐܝܬ ܪܒܐ ܨܦܝܝ ܒܬ ܗܘܝܐ ܗܘܐ، ܗܡܘܢܐ ܝܘܢ ܓܘ ܕܥܬܝܕ ܐܗܐ ܡܢܕܝ ܐܚܬܘܢ ܥܒܕܝܬܘܢ ܠܗ. ܐܢ ܗܘܝ ܠܗ ܚܬܡܢ، ܐܢ ܗܘܝ ܠܗ. ܚܕ ܐܢܫܐ ܐܗܐ ܦܝܠܡܐ ܓܪܫ ܠܗ ܣܘܕܐ ܥܒܕ. ܗܐ. ܐܢܐ ܥܠܝܢܝ ܐܗܐ ܫܘܠܐ ܕܥܒܕܢ ܫܕܪܢ ܩܐ ܕܝܘܟܘܢ. ܡܝܩܪܬܐ ܓܝܢܐ، ܠܐܟܐ ܐܬܐ ܠܢ ܠܚܘܬܡܐ ܕܐܗܐ ܬܦܩܬܐ ܟܪܝܬܐ ܚܠܝܬܐ ܥܡܘܟܘܢ. ܗܠܒܬ ܐܢ ܒܥܝܚ ܡܢܘܟܘܢ ܗܡܙܡܚ ܒܝܪܚܐ ܒܣܥܬ̈ܐ. ܓܘ ܚܘܬܡܐ ܒܥܝܢ ܛܥܢܢ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ، ܗܘܝܬ ܪܒܐ ܒܣܝܡܬܐ ܩܬܢ ܩܘܒܠܚ ܐܢ ܡܬܚܐ ܕ4، 5 ܣܥܬ̈ܐ ܟܣܠܘܟܘܢ ܝܘܚ. ܗܘܝܬ ܪܒܐ ܒܣܝܡܬܐ ܐܬܢ ܥܡ ܡܝܩܪܬܐ ܐܠܝܣ ܝܡܟ. ܗܐ. ܗܐ. ܘܡܝܩܪܐ ܣܪܓܘܢ ܩܕ ܠܐܟܐ ܝܠܗ ܓܘܪܐ ܕܚܬܐ ܕܝܘܟܘܢ ܝܠܗ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܟܠ ܚܘܒܘܟܘܢ. ܓܘ ܚܘܬܡܐ ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܝܘܚ ܝܢܐ. ܫܠܡܐ ܒܕܪܝܢ ܐܠܗ. ܗܘܝ ܚܕܝܐ. ܗܘܝ ܚܕܝܐ. ܫܘܠܢܝ ܕܚܘܫܬܝܐ، ܗܡܫܐ ܕܐ ܣܘܪܝ ܒܝܢܐ ܗܝܪܢܝ، ܐܢܝ ܒܥܝܣ ܗܘܝܢܐ ܩܕ ܐܢܐ ܥܠ ܕܐܗܐ ܕܘܫܬܐ ܡܛܝܢ. ܐܢ ܠܐ ܐܬܝ ܗܘܐ ܥܠ ܕܐܢܝ ܢܡܝܫܓܗ̈ܐ ܩܕ ܡܬܘܝܢ، ܐܢܐ ܒܠܟܐ ܪܘܒܐ ܥܕܢܐ ܩܕܡ ܐܕܝܐ ܐܗܐ ܫܘܠܐ ܝܢ ܡܪܦܝܬܘܢ. ܠܒܝ ܕܒܝܐ ܝܠܗ ܫܘܦܝ ܚܕ ܐܢܫܐ ܗܘܐ ܩܕ ܐܢܐ ܠܐ ܥܒܝܕܝ، ܐܩܠܢ ܝܠ̈ܐ ܒܢܬ̈ܐ ܐܚܪ̈ܢܐ ܫܘܠܐ ܝܠܦܝ ܠܗ. ܒܚܝܠܐ ܕܐܠܗܐ. ܗܡܘܢܐ ܝܘܢ ܚܕ ܝܘܡܐ ܐܢ ܗܘܐ ܠܗ، ܐܢ ܦܝܠܡܐ ܩܕ ܐܢܬ ܕܐܟܝ ܙܪܘܙܐ ܝܘܬ ܐܢ ܩܝܡܝܬ̈ܐ، ܐܢ ܦܪ̈ܫܝܬܐ، ܚܕ ܐܢܫܐ ܦܝܠܡܐ ܥܒܕ ܠܗܘܢ، ܫܕܪܘܢ ܩܬܘܢ، ܡܬܚ ܠܗܘܢ ܓܘ ܕܐܗܐ website ܗܓܝܢܐ ܐܬܘܪܝܐ ܒܫܡܐ ܕܓܢܘܟܘܢ، ܐܢܫ̈ܐ ܐܚܪ̈ܢܐ ܚܙܝ ܘܝܠܦܝ. ܗܘܝܬ ܪܒܐ ܒܣܝܡܬܐ، ܒܛܥܢܐ ܡܢܬܐ ܡܢ ܚܘܒܘܟܘܢ، ܫܒܩܚ ܠܘܟܘܢ ܒܫܝܢܐ ܗܠ ܚܕ ܬܦܩܬܐ ܐܚܪܬܐ، ܒܫܘܠܢ̈ܐ ܚܕܬ̈ܐ ܘܒܘܫ ܙܘܕܢ̈ܐ. ܡܪܣܝ، ܗܘܝܬܘܢ ܒܣܝܡ̈ܐ.